ሰኔት ንሕሬ፣ መፋሀመት ወዕሬ። ረቢ ለሀበዩ ወአመረ ለአክሰበዩ። ማውዝ ዲበ ዲነ፣ ለው ተሃገሉኒ፣ ሰምሰረት ሐይሰ። በዐል አቀልብ ባሪ ለበረ አታሊ። ስያሐት ሐዋላት ከሽከሽ ዲበ ማላት። እብ ዐገል ልታሌ ዕሽረት ወሕዋት። ህዳይ ወስመያት ዔማት ለውቀት ወሐያት። ጋዊ ወመጣዕም መቅርሕ ርዝቅ ዳይም። አስሙር ወጀኒቱ ረቢ ለርኤኒቱ። ሻማት ልብ ረሕመቱ ስራይ እግል አመቱ። ህጅክ ወአጥዐሚቶ ድጉም ወሐኳኪቶ። መሳክር ክሪ፣ መሳክር ክሪ፣ መሳክር ክሪ፣ መሳክር ክሪ፣ መሳክር ክሪ፣ መሳክር ክሪ፣ መሳክር ክሪ። እለ ርሕለት እለ ፍንቲት እግል ትግበእ ህለ እግለ። በስ ወለት ዐመቼ ተማም እግል አዛውረ እግል ርሐያለሽ። አዩ። ሹሚ። ዮም ሚ ቱ እለ ቦርሰት ምን አደብ ክእኒ ምን ተአከበት? ያ ረቢ ምን ቅሩብ ብልአሰእየ። ይማ፣ እለ ሸንጠት እለ አነ ወነጃት ተ መጽእ ሌት ሳምን ባጽዕ ንከረ ሰበቱን አዳልየ ህሌነ ምን አዜ። ከግላት መጽእ ሌት ሳምን ምን አዜ ትዳሌ ህሌከ? አይወ ይማ፣ ምን አዜ አዳሌ ህሌኮ? ወለ ሰፈርዬ ሐቆ ሰነት ገብአ ምን ገብእ፣ አነ ምን አወልቱ መዳላይ ለእፈቴ። እሊ በገስ ናይ ሰአይ ሰአይ ይማ፣ ይእፈትዩ እግልሚ ሓጃት ለአትሐዜኒ እግል ልትረፍኜ ኢሐዜኒ። ላመ ዐረብየቼ ይማ፣ ብርንቶ ገራጅ እንዴ አቴኮ ቦስተ ሃኪን ጋበት ህሌት እግል ከረባ። ያረ ይማ በስ ቀብል እለ ዮም እሊ መለዋሊት ናይ አርበዕ አርበዕ እቡ እንዴ ክሬኮ፣ ከመለዋሊት ናይ ሰምሀር ከጋድሞታት ሰምሀር እንዴ ከለስኮ፣ ተማም እተ መፈተይ ላቱ ሚናትነ ድያቅ ሕደርቱ። ወሐርቴኒ እተ ኩሉ እተ ናይ በሐርነ ዲበ ብሽ ብሽ፣ ብሽ ብሽ፣ ብሽ ብሽ ዲበ ክነ ሐምስቱ። ሃሽም ድራሪ፣ በሐር ዶለ ዒራታ ደገግ ምነ። አነ እለ በሐር ማር ወአፈርህ ምነ። ላላ አብሽር፣ አብሽር ይማ። ዲብ በሐር አነ ረኤኪ ይማ ምን ዓሰ ገይድ። ወክምሰለ ጀልበት ምን ድማን ዲብ ገለብ ወምን ቅብለት ዲብ ግብለት ሸገግግ ወዴ። ወነጃት ኢትፍርህ ተ በስ ምስልዬ ለተብሽርኪ። ሃሽም፣ ደገግ እብለከ ህሌኮ፣ መደጋግ ሰኒ ቱ። ነጃት ህዬ እምበለ መራት በሐር ሰበት ኢተአምር፣ አወዕ እተ በሐር ተአትያ። አብሽር፣ አምር፣ አምር። ህታመ በሐር ሰበት ኢተአምር ቱ፣ ከበሐር እግል አርእያ ገይስ እበ ለህሌኮ። ወሐርቴኒ ይማ፣ እለ አካና መሐንበሲ ናይ ባጽዕ ለጉርግስም። አይወ። ቄድረት ሀለው ይማ። አይወ። ወነፈር አገል ለቅን ቅልጥ ቤለ ምን ገብእ ቶም ለፈጉሩ። ወለ ምን ኩረት ሐይሴኒ። ወለ ግለ ከላነ ከማን ለእንቀድር እምብል። እክል እለ ኩረት ቀየሕ ገነዲ ለቀበለ በሐር ዲበ ከርዋ እግልከ። እለ ኩረት እለ ምነ ኬን ኢትሕለፍ፣ ምነ ኬን ቆሪቱ አው ማይ ብሩቱ ተበለቱ። እሊ ኩሉ መደጋግ ሰበት ሀለ ኢትፍሪኒ። ኩሉ ኩሉ መደጋግ ምን ለሀሌ፣ እግልሚ ሰነት ሰነት ወለት ፍላን ወወድ ፍላን እት በሐር ተርቃ እንሰምዕ ህሌና። ወላሂማ ልሰዕ ከማን እግል ንስመዕ ተ ሐቆ መደጋግ ይሀለ። እግልሚ እሎም ክለ ሳድፎም ጀማዐት እተ አካን ለቃኑንየት እግል ሐንበሶ ለክስስት ጀለ ኢለሐንብሶ እተ አይ አካን ዲቡ ለለአቱ ቶም ሐቴ። ካልእ ከማን ሐቆለ መንዴረ ቀያሕ ሰቀለት እብ ሀመለ ለሐምሶ ጀማዐት ቶም እሎም። ወተ ሳልሰይተ ህኒ አካነ ኩረት ቀያሕ ምነ ኬን ለልሐልፎ ቶም። መንዴረት ቀያሕ ህዬ ሚ ተ? መንዴረት ቀያሕ። አይወ። ተ መንዴረት ዲበ ልብ ከሬክ ላመ ኩረት ሌት ይማ። ኩረት መ ሌት አይወ። ለሰኒ። መንዴረት ለቀያሕ ሞጅ ሐቆ መጽእ ሀላ፣ በሐር ተዐይሮ ሐቆ ህሌት፣ ሸማላት ሐቆ ደቀበ ለትሳቀል ናይ ደገጎ ተ። ሐተ ለኩረት ለቤለ ከማን፣ እለ አካን እለ ምነ ኬን ኢትሕለፎ ወለ ቄድረት ግብኦ ለትብል ተ። እዘ ለጀማዐት ለክኒታት ለመሻክል ሳድፎም ሄኒ እንደ ተሀመለው ወእብ አርወሐቶም ለልትቃመሮ ቶም። ወአኪረን ሄኒ ይማ፣ አነ አረይ ናይ ሞጅ ገብኦ ከወድ ፍላን ሞታ ወለት ፍላነት ሞታ። በስ ሕልብዬ፣ ተሐፈዝ እዬ፣ ረቢ ልሕፈዘኩም እዬ፣ ላኪን ደገግ ወክሱሰን ዲብ ነጃት ደገግ እዬ በስ። አብሽር ነጃት በስ ይማ፣ አነ ረቢ ከረዕ ምነ መንዲ ኢኮኒ፣ እሊ ብዕድ ሓጃ ህላቱ፣ አብሽርክ በስ፣ አነ ህሌኮ እግለ በስ፣ ህሌኮ እግለ። ከበስ ረቢ ልሕፈዘኩም እዬ ሕልብዬ። በስ፣ እለ እግልዬ ዘው ምነ ይማ በስ። አብሽር። እለ አጀኒት አጀል ጤጤ ሀለ። እሱ አጀኒት ዳፋት ለእቡ ትትሃገይ ህሌኪ? አደ እስክ ምትመጽእ እትሊ ሽርም ለባካ አብያትነ ሀለ። ጀና ወድ 14 ሰነት እተ ሽርም እግል ልትሐጻብ እንዴ ቤለ፣ ከዲቡ ትከረብር ወዴኪ። ወሐረ ህዬ ለዐቅቡ ወሐለት እተ ጸብጣቱ ከክርት ምን ትዋዴ እት እንቱ፣ ዐስከረ ኦሮት ህቲ ረድአዩ ወአድሐነዩ። አሰናይ ደሐነ። ሕናመ እትሊ ባክና ቀደም ሻር ኦሮት ነፈር ምነ ሽርም ጡብ ለረጭቅ እቡ ማይ እት መልእ ሸልተፈ ወእተ ሽርም ወድቀ። ሐረ ምነ ጃርዲን ኦሮት እናስ እንደ መጽአ ሁተ አድሐነዩ። ማይ ርዙቅ ቱ። ሐቆ ኢትደጋግነ ላኪን በስ ለአባቄ። ዐቢ እለ፣ ምን ኩሉ አጀኒት ነኣይሽ እተ ጀፈሩ እግል ልቅረቦ አለቦም ዳፍአት ሕቼ። እለ መስኡልየት ክሉ ተ። ለገብአ ጅነ፣ ባክ ሽርም፣ መራት ወዔለ ረኤና ምን ገብእ እግል ንትበአሱ ወንምከሩ ብነ። ህተ ላተ አማንኪት በስ አዳም ኩሉ ሐቴ ኢኮን። ከመ ለቴልኪ መስኡልየት ረፍዕ ወልዳገን ወራቅብ። ገሌ ህይ እት ልርኤ ከመ ይርአ ገብእ። እለ በስ መስኡልየት ክልናተ ሀመለ ሰኔት ኢኮኒ። ዮም እት ውላድ ጸርከ ለትመጽእ ብቆት፣ ፈጅር እት ውላድከ ወርሕከ ክምሰል መጽእ እንደ አመርነ፣ ከመስኡልየት ረፍዕ በስ ሰኔት። አማንኪት እለ ላተ። ሐቴ መደት አነ ወመንሱር ወልዬ እስክ ባጽዕ ትከሬነ። ወግነ ሐምስ እስክ ግርጉስም ግስነ። ወድበ ግርጉስም ለርኤክዎ ረቢ ኢለርኤኪቱ በስ። ሚ ርኤኪ? እለ አዳም እበ ብራቃቱ ወምን ክሉ ህዬ ሀመሌ። ናይመ ሀመሌታ ወእንቲ ሐረ ሐመስኪ? ኢፋለቼ፣ አነ ላቱ ይሐመስኮ። በስ ለዐፍሾም ወለዐቅብ ዐልኮ ምን ረዪም አትቃምት። ወምን ኩሉ ለአከ ህዬ አዳም ግለ ርሑ ሐሚስ ለይአምር አጀኒት ነኣይሽ እንደ ጸበጥከ ዲብ በሐር እትየት ዐለ። እለ ህዬ ከጠር ኢኮን? እሊ ላተ ሀመሌቱ፣ መዛዋር፣ መትፋግዖት ወስያሐት ሰኒቱ። ምናተ መደጋግ ላቱ አግዳቱ በስ። አብ እለ መደጋግ መስሎ አለቡ። በስ ማይ ክስተየነ። ማይ ስተይ። ስምዐኒ ሪሻይ። መርሐባ። ወላሂ ማሻአላ ወተባረከላ፣ ለሕረት ለማይ ነፍሒ ጋይሳም እግል ዐልኩም። እንሻአላ በስ በሰጥኩም መንሱረ ፋግዐት። ያ ሰላም፣ እት ብሌከ ሼክ ሱቅ፣ ዶል ሐቴ ያ ሼክ ሱቅ፣ ገሌታይ እንደ በሳሰርከ ፍግረት ሰኔት ተ በስ ብለከ፣ ሰኒ በሳጥ። ወገሌ ምነ ሽርም ናይ ማይ ነፍሒ ያኒ ገሌ ዓሴታይ እንደ ጀለብኩም በዓሴታይ ኢትመጽኡነ ማለት። ወለ ሕነ በዲነ ወርቅ ዓሳ ጋይሳም ይዐልነ። በስ ዶል ሐቴ ላኪን ቅፍል ባይራም ዲሕነ ብለከ መንሱረ ህሌት እት እምብል፣ እስክ ሽርም ነወል ቴለሚነ ብለከ። አነቢ ምትብል ይሃ? መንኮሮ ረበቢ፣ አንሻለ እግል ሐምብስ ኢትበለ ወለ። ህታዲ ወየቤት፣ ላኪን ምን ግለ አብጽሓቱ፣ ዋርድየት ፈዳብ ሀለታ ካን ትበልሰ ባረከላ ፊ፣ ትበልሰ ዲብና፣ ህተ ብለከ ሌግለ ወለት፣ ጅና ወጅን መተራቃሽ ትልማይ ዲ፣ ወትከሬ ዲቡ ብለከ ሌ። አይ፣ አይ፣ ረቢ አገረመ ዲብኩም። አልሐምዱሊላህ። አወለ ሽርም ለህይ ተአምር ሌካ፣ እግል ሐብስ ኩሉ ኩሉ ሳልሕ ኢኮኒኒ። አወል ቆሪ፣ ወሐረይታን ማይ ብሩድ፣ ወላ ብዕብ ዲብ ጸብጥ። ኩሉ ኩሉ በስ ረቢ አገረመ ተለ ወለ። አልሐምዱሊላህ፣ ረቢ አልሐምዱሊላህ፣ ረቢ ረዲኩም፣ ያ። አልሐምዱሊላህ። ረቢ ሰረ ዲብና። ያ አላህ። አልሐምዱሊላህ። እንኳን እቤለከ ሪሻይ። ማለይ ከበር ግና ሀበከ፣ ከበር ነአሽከ ዐቤከ አለሙ። ከበር ከየ ለግበ እንሻአላህ ህርብቡ ምንከ። ኧረ ይሰኑ ግን ህርብቡ እትከቱ። ማለይ እለ ሃሽም ወነጃት። ሻም እቡ ማለይ ታዴት ጋ ጋባ ምካለሁ። ያ ሰላም፣ ያ ሰላም። ሼክ እሱ። ሻም እኩይ ሚቱ። አሰናይ በእሶ ይቤልከ። እዘን ትሑት ብዙሕ መርኤካ ክነ ትብል ህሌከ። ያረ አነ ሰኒ ርኤኮ። እሎም ጀማዐት በስ ምስል ልትራፈቆ ልትከረው ወእንተ ጸልመተውመ ያኒ ፍግር እንደ ቤለው እተ አካናት ጨምቦ ወሊታት ሻሂ በይኖም ሰቶ ህለው በስ እሊ ከበር እለ አነ ብዬቱ። ሻሂ ሰቱ ሽዋይ ፈጋግረ ወሊ። አየ። ክእለ ሰብ ሻም ሌጠ መወዴ ሰብ ከለመ ሻሂ ምን ሰቱ ምስል ምን ልትሃጀኮ ሐው ተማም እኩይ መወደው። ከእሊ እተ ቃኑን ናይ ሼክ ሱግ ይሀላ። ሻም አለቡ እምበል ማል ያ ሐቢቢ። ሰከ ቃኑንከ በጋ እኩይ ሀለ። ቃኑንከ ሰይሑ ማለይ። ማል ሻም ኢለመጽእኒ። ሻም ላኪን ማል ለመጽእ። እለ ሰጅላ። ማለይ። እለ እት ክብት ቃላቼ አነ ርኤከ ሻም ይሀላኒ። እዝ ኖሰ ሃሽም ወነጃት ባጽዕ እግል ሊጊሶ ልዳለው ህለው። ለያ ከበር እለ ህለ እግሊ። እግል መስለከ ሃሽም ለመናጥሊ ለኖዩ እንደ ነስአዩ ወለ ናይ ነጃት ኬን ከያጥ እንደ አብጽሐይከ ቃረጫዩ ካለ ብርክ። ቃረጫዩ። አይዋ፣ ናይ ባጽዕ ያለ። ግልም ቃረጫ ለፋሐጭ አይድ ዳባ። ሐረ ያሐኮ ክና ግልሐት ሸወያ ቀልብ ካርያም ህለው። አበይ ልትሃዱ ህዳይ ወሒሰዮም። ከንዳ አነ እምር ህታው ሒሰቶ። ህታው ሒሰቶ። ተማማ። ወላ ጫፍረ ያኸ። ያ ረብ ምነን አነሕ ወበሐር ጻሮ ጋነሕ ነጄና። ሃሽም ትብል ሌከ? እደ አለይኩ አሚን በል ያኺ። አሚን። ያ ረብ ምን ሓስድ ወፋስድ፣ ምነ ዲብ ግሳዩ ለተሐለም፣ ምን ቀዳሚቱ ለተዐለም ነጄና። አሚን። ላኪን ስምዐኒ ሃሽም። እሊ ደዓም ምስለ ርሕለትነ ማ አትማጸዩ? ላ፣ ለደዓዲ ዐለ ኬፍ ከተአትዩ ዲበ፣ አይ ሓጀት ሰበት ለተ ምሽክለት አለቡን። አሚን በል በስ እንቲ። ከአነ አሚን እብል ሌኮ። ስምዐኒ ሃሽም። አነ እለ ባጽዕ ክሉ ረአሱ ረአየተ ሰበት ይአምር። አርደ ወበሐረ በስ እግል ልርአየ መረ ሻፍገት ህሌኮ። ወምስሌ ካሜረት እግል አከምቱ። ወአሳሚ ናይለ አርድመ ኩሉ እግል እሰጅሉ ቱ። ተማም። ከዘ ጽባጠ አነ እግል አንብት እግልኪ ቱ። አወል ምን አስመረ ፍግር ክምሰል እምቤ አርበ ረቡዕ በክሪ ዲብ ሰይድ ሽምብል። ወምነ ህርብብ እት ነፋሲት። ምን ነፋሲት እማት ከላት። ወምን እማት ከላት ግንዳዕ። ወምኑ ደንገሎታት ለዓሉ ወተሓቱ ከገሐቴላይ። ከምኑ ማይ ዐጣል። ወምን ማይ ዐጣል ዶገሊ። ወምን ዶገሊ ሄጠምሎ እበ ተ መፈተይ ላተ ሚነትነ እቲ እተ ነሐድር። ባጽዕ። ባጽዕ። ዋው፣ ተማም። ወለሐለት ጀው ናዩ ከፎ ቱ ሹሚ? ጀው ወላሂ መረ ግሩም ቱ። አወል ምን አስመረ አስክ ግንዳዕ ባጽሒ። እዘ መቀየም ናይ ከረም ናይ አውረት ዲብ ሀለው። ወምኑ ተሐት የኒ ከረም ናይ በሐር ቱ። ግንዳዕ ላኪን ዲብ ምግብ ሰበት ህሌት ክለ ከረም በ። ዋው፣ ማሻአላ። እለ ዐድነ እብለከ ህሌኮ እብ ጠቢዐት መረ ታጅረት ተ በስ። ዐድነ መለ እብ ጠቢዐት ሌጠ ኢኮን ታጅረት። ዐድነ እብ ተእሪክ ወእብ አሳር ለተዓደለ አለቡኒ። እተ ክምሰሉመ ለሬመ ግንዳሬ በሐር ቀያሕ ህተ ትመልኩ። እት ላተ አምሩ ሃሽም ሐዊ። ላኪን ገሌ ምነ አሳር እት ባጽዕ ለህላ፣ ለአሳሙ ናዩ ተስእለኒ ግሩም ዐለ። አሳር ሰኒ አስእለኪ። ግድም ክሉ ላተ አስእለኪ፣ ለአኑ ብዙሕ ቱ፣ እሱ ክሉ አስእለኪ ለሳምን ተምም ቅድረትቼ እግል አስእለኪ። እተ አሳር ናይ ንዳል እምበ ምን ገብእነ አስመረ አስክ ባጽዕ ባጽሒ ዲብ ክል ሽብር አሰር ንዳልነ ሀለ። አመ ላኪን፣ እለ አፍባብ ናይ በሐርና፣ ኩሉ ሐዳረት ናይ ምፍጋር ጸሓይ አፍሪቃ እበ አቲቱ። እግል መሰል፣ ተጃረት ረኤነ ምን ገብእ፣ ወአድያናት ኩሉ እበ አቲቱ። ወምን ለዐል ኩሉ ሄኒ፣ ለገደመ መስግድ አሰሓባ እት ጅወት ሚነት ባጽዕ ዲበ ልትረከብ። ወቀደም ባጽዕ ለዐለት አዱሊስ፣ ያዕኒ፣ ህተ ከማን ለዐቤት ሚነት ናይ ዝበ ወመዛባይ ነብረት። ወምን ለዐል ኩሉ ሄኒ፣ ተእሪክ፣ ዕላመት ወእሻረት ናይነ ናይ ንዳልነ ለገብአያ ጃግወር ወታይገር ወኮማንደር ዲብ ጥዋሎት እብ ሐበን ክነን እንዴ ልብለ ጸንሐኪ። ዋው! አነ ነጃት ኖስ እብለከ ህሌከ እብ ለህጅከ ክል እለ ትበሰጥኮ ዶል ብዕንታቼ ርእዩ ከፎ እግል ልግበእ ቱ? ወላሂ ነጁ መረ እግል ትትሐበኒ ቱ። እስትሽሃድ ምን እለ አጅል ጀውሀረት ለትመስል ደውለትነ ሐላል ቱ ትበሊ ቱ። ዋው ኖስ እብ ሐበን እብለከ ህሌኮ ለዕንታቼ ትማለአ። ያ ረብ ልዓለሚን፣ እለን ሐምስ ዮም ዲብ ሐምስ ደቂቀት ክረየን ግድ። በስ፣ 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 እዘ ነጃት። አነ ወእንቲ ጠብዓን እብ ደዓ አንበትነ ወኢኮን ለመውዱዕነ። አይወ። እዜማ እብ ደዓ ግን እክልሱ ዴክ ረፍዔ። ረፍዕ ሌኩም። ያ ረብ ልዓለሚን፣ እለ ሐምስ ዮም ክምሰል ሐምስ ካሊት ዊው። ዊው። ወአነ ወነጃት ወለት ዐመቼ ምስለ አስክ ባጽዕ ሺው። ሺው። ከምነ ርዝቅ በሐርነ ጽግብ ወዲብ በሐርነ ሕጽብ። ሕጽብ። ይሄይ፣ አሚን በል ያከ፣ አሚን። አነ ከረ ዊው ወሺው ታከ ዐልኮ። አሚን፣ አሚን፣ አሚን። አይወ ያከ፣ አሚን በል ያከ። ተማም። አሚን ያ ረብ ልዓለሚን። ከሓይሳን ወሓይሳት መተቅብለህና፣ እሊ እግል ሰፈርነ መዳላይ ለህላ በርናምጅና እት ለታምም ሀላ፣ እስክ ሰፈርነ ላኪን ለበርናምጅና እግል ለአተላሌ ቱ፣ ታብዑና። መለይ ሰሓፈት። ተማም፣ ተማም። መለይ አነ ሄገ ሼክ ረሱል። አነ ሄገ ተአምር ቀደምላ፣ እምበል ዲበ አሽራም፣ ዐወሊ ወመራታት እንዲኮን፣ አዳም ዲብ በሐር ከርቅ ምስለኒ ዐላን። አለ ሪሻይ፣ ሪሻይ እንተ ህለ ለአትፈክረከ። ያኺ ምን ብቆት ናይ በሐር ለልአከ ሀላ፣ ብቆት ናይ በሐር ከም አዳም መይት ሀላ። እሊ ሄገ ተአምር ሼክ ረሱል። ሀመሌተ። ኩለ ሀመሌተ ተነካሬነ ሌ። ዐሊ፣ ምነ በሐር ለገርገረት ተግ ተአምር፣ እትለ አፍያትና ተዐወለ ወተአሽራም ማጽአትና ሌተ ጀኒትና፣ እትለ አፍያት ለመይቶ ለህለው እት በሐር ምን ኬን ለገርገራቱ። ኖሱ እትሊ ደዋይሕ ከረን ተአምር፣ እሊ ደዋይሕ ከረን ዲቡ፣ እትለ ሽሁራት ለባክን ሀላ፣ ሰቡዕ ርሕብ ለከለገ ጀኒት ምን ተሐት ዕምር ወክልኦት ሻብ፣ እሊ ማይ በበዶ፣ እሊ ማይ ለዐወል። ምን ከሮ ረበቤ፣ እሊ ኖሱ እንተ ለተአምሮም ቱ። እብ ደረጀት ናይ ደውለት ወእብ ናይ አቃሊም ርኤናሁ ምን ገብእ፣ እት ሸህር ልግበእ ወእት ሰነት አክል አይ ብቆት ናይ ማይ ገይሶ ምንና ሀለው። እላ መስኡልየት ናይ ሕበር ሰበት ገብአት፣ ክልና ተረትነ ክነአግደ ዲበ ህሌት ግና። ኦሮ ከብ እንክር ያዕግል ይብል ብዲብ። አይወ፣ አይወ፣ ያ ዞል፣ ያ ዞል፣ ያኺ ምን ዕን ናይ ሸዐብ ለትትሐባዕ ሰበት አለቡ፣ ክል መዋጥን ወጠንያይ ተረቱ በስ እግል ለአግደ ህለ እግሉ። እለ አጀኒትነ ምን እለ ዐወሊ ወእለ አሽራም፣ ኩልነ ህይ እግል ኒበል ብና፣ ንትሓፈዝ አለ። ንታረፍ ብና። ንትሓፈዝ አለ። አይወ፣ ተማም፣ ተማም፣ ተማም። ተማም። አዎ። መለይ ስተእነ ንይስ፣ እለ በርደ ምን አነ ህጅክ ጸባጥና ምን። አማን፣ ተማም፣ ህጅክ ከበር ጸባጥና። ጋይ፣ ሀ? ኢላሂ። ህጅክ ጸባጥና፣ ገለ ናይ ሻም ተመጡ፣ ገለ ናይ ማይ እንተ። አነ ለበስ በርዳ ብቻ። ለበረድ ኮ ቀርፍ አላቱ ዮመ ተረ ለጽሄት እተ ግሱያም ምን ይንገብእ በስ ክመ ጠሊት ለአበቅ ሬከ ኮ ገብገብ እምብል ዐለ ስብሓን አለ ቃድር። አስምዐኒ መለይ። እንተ ኮሌከ አክባርከ ነፍስ መሌት ወአክባር ህዬ ገለ ምትሀይበና ርሀ። ናይ ጃርዲን መ ናይ እንሰር። የ፣ መለይ ለትወጤት እከ ሀበነ በስ ሕነ ያኒ ከበር ነሀደ ሌለ። ጃርዲን ተማም ሀላ። ወላ ናይ እንሰርመ ተማም ሀላ። ተጠውራት ብዲቡ። ተጠውራት? ኦሆ። ጀለ ጀላልከ ሞላይ፣ ናይ ሚ ተጠውራት ቱ እሊ? ዐድ ዎሮት ልዳለ ሀላ። እለ ዐድ እለ ዐድ ትወስክ ልዳለ ሀለ መለይ። ዐድ እብ ዐዱ ቱ። ወእስክ ባጽዕ ቱ ለልዳለ ህሎ። አረ ኮት ከይደ ህሌከ ዮመቴ። አፈ እብ ዋድሕ ኢንትሃጀክ መለይ። አብ ሐዳር። እለ ነጃት አፎ ኢተትሀድዋ። ምሬከ ተድሐንቱ። ወሃሽማ ህደው እግሉ። ጃላ ጀላልከ ወለ። አረ ሚ ቱ ምትብል ህሌከ እንተ መለይ። በዲር ያኒ ሕነ አፎ ኢትሀዱ እዬ እትብል ተጀርበነ ነብር ምን ነበርከ። ዮመቴ ያኒ አፎ እግል ፍላን ኢትሀዱ ወእግል ፍላን ኢትሐጹ ምን ትቤ። ደሐን ገሮብካ ትይበ። አና እግል እስተርመም እንዴ እቤ ቀዲራ አቤኮ። ሃሽም ወነጃት አሕድ ፈቱሎ። የ፣ ከሕድ ምን ፈቱ ያኒ ሰኒ ሰኔት፣ ሰኒ ሰኔት። ሐውቶም ሕድ እግል ልፍተው ቦም። አሰናይ ሕድ ይአበው። ከጠይብ ምን ልትሀደው ለሐይስ እብል አና። የ፣ አረ፣ መትሐደ ምን የህሌከ ዮመቴ እንተ። እሎም ውላድ ህቶም ያኒ ረድ ሕድ ምን ቦም። ውል በርናምጅ እሊ ያኒ እተ ድማቆም ምን ለህሌ። ከሎም ወለቡ ወድዎ። ላኪን ሕነ ገድም አዜ ያኒ ቀሰቦቶም ምን አውዳርሃ። የ። ወቃብል እለ ዮም ባጽዕ እግል ልትከረው ቱ ምስል። ቅባል እለ ዮም። ቅባል እለ ዮም። የ። ከሜቱ ያኒ ባጽዕ ምን ገይሶ ወል ህቶም ሐውቶም ሰምዐኒ ህሌከ ምስል ምን ገይሶ። ወሐርመ ህዬ ጌሰው ምን ገብእ ያኒ አርዶም ልርኡ፣ ልዛየሮ፣ ወልሐምብሶ፣ ወምድር ታሪክ ልርኡ፣ ወልትፋግዑ። እለ ያኒ ሽውየመ ወደ ብዲበ አከይኔት እቱ ዲት ከትመስሊ። አከይኔት እንዴ ኢገብእ አነ ለፈርሀቼ ነጃት ክቦበት ዲብ በሐር እግል ኢትትረቅ ቱ ለፈርሀኮ። ጀለ ጀላልከ፣ ጀለ ጀላልከ። ሕሳብ ቱ። ስምዐና አርሀ ወልዬ። እንተ ሚ ቱ አፎ ዲብ ነጃት ሌጠ ፈርሀከ? ሃሽም ምን ግያስ እብ እገር እት ሐምበሶት ማይ እፈድብ ዓሰ አና ቤሌኒ። እላቱ። ወሃከ ጀለ፣ ወሃከ ጀለ። አነ አወል ያኒ ሐምበሶት ናይ ሃሽም ርኢ አነ ወክም ለሐምበስመ ህዬ ይአምር፣ ይአምር። ላኪን ህዬ እት ማይ ወእሉ ለመስል ሓጃት በስ ያኒ መደጋግ ሰኒ ቱ። አዜ ኖሱ ቀደም ሳምን እተ ባካለ ጃርዲነ ለህሌት መራት ወለት 12 ሰነት ናሰት አቤ። ላ ሐውለ ወላ ቅወተ ኢላ ብላህ። ያ ረቢ ኖስከ ህሌከ ሰኔት አስምዐና፣ ሰኔት አስምዐና። እበየ አቴት ዲባተ ወእበየ ጌሰተ። ወህተ እበየ ትከሬት እተ ስብሓነላህ ቃድር። ለአያም ሕጹራመ ዐልነ ማማር ሀለ መራትለ። ለሐጡር ለህይ አዳም እግል ዕጨይ በሪህ እንዴ አረዩ። ሰርቀዩ። ወለአካነት ብራቅ አፋጀት ገበት። አይወ። ወለወለት እባቱ ለእቲት። ርኤከ? ርኤከ ለሀመለ? ለሀመለ እለ አተ አክረቱ። በስ። እሊ በስ ያኒ ዐደም መስኡልየት ቱ። ዐደም መስኡልየት ቱ። አደ አነ በስ እለ አካነለ፣ እለ አካነለ እግል እትረህበ ቱ። ስብሓነላህ። ቀድመ ኖሰ ዘ ያኒ ቀደም ለሀ ወለሀ ዲብለ እግል ምትብሎ እግል አተስልተ ዘ። አዳም ስብሓነላህ ያኒ ለሰነድ ኢኮን ለአከየው። ለጀና ጋረ እሙ ሰኒ ዋቂ ቱ ቤለው። ዐቢ ዋቂ ቱ እሙ ጋራ። አምዕል ጌለለቱ እንዴ ኢኮን ትምኔት። ኖሱ ብዙሕመ ሰፊህ ኢኮን። ስብሓነላህ፣ ረቢ ኼር ለቀድር በሊ። መለሀይ እግል አድሕን እተ ሽርም አተ ወባህ ለብዕ ጸብጠየ ሕሸዐኪ። ወለሰብላ ጃርዲን ወሔልፈት ገበይ ኢረአዎም በህለት ቱ። አፎ እንዴ ኢለአቱ ይዳገነዎም። አዳም መስኡልየት ረፍዕ ይሀለ ጆከት እንዴ ኢኮን፣ ክል ዓፋ ወአብርሃም እተ ጃርዲኖም ዐለው ቤለው ማሚ። ላመ ዋልዴን ልጀመሎ ይህለው። ቀደም ሳምን ዓፈ እተ ሽርም ልትሓጸቦ ለጸንሐዎ አጀኒት ዳገነዮም። ዎሮት ምኖም አበ እግሉ ከጸፈዐዩ ቤለው። ወሐረ ለዋልዴኑ እግልሚ ጀናነ ተምተምከ ቤለው ከአርወሐተ ሐደውቱ። ቀልጠው። ዶል ዶል ኖስነ ለዋልዴን አዳም መስኡልየት እግል ንርፈዕ እንቀስቡ ጋነ። አወል ዋልዴን አጀኒትነ እግል ንራቅብ ብነ። አይወ። ወእግለ እንዴ ይንርእዮም እንዴ መልጨው ለጌሰው ህዬኒ፣ እግለ ለረክበዮም አዳም ከለዳገነዮም ወአትፋርሀዮም፣ በደል እግልመ አጀኒቼ ተምተምከ ወጀናየ ተምተምከ እምብሎም፣ እግል ነሐምዶም ወነአትናይቶም ብነ። አላ፣ ከግዱም ጁከት፣ ሁድ ይዳገምነ፣ ኒግስ እስክ ደርስነ። ከብላዬ እግል እልበስ ጽንሒኒ። ሰኒ ብላይ ኩዱ። ስብሓንአላህ። ዮም አው መራታ መጽዓን አስክ ባጽዕ አው ዲብ ሐራት ከበር ቅርጢት። አራ ደሓን ለኤናከ ያ መርሐበ ረባያቱ። ዳፈት። ወሚቶ ክእነ ተሓወልከ? ዳፈት ሕቼ ኢተሓወልኮን። እሊ ልባስ ሲያሐት ቱ። አነ እት ሽርም ናይ ሐምበሶት እገይስ ህሌኮ። ወሐቆሁ ግርግሱም እንደ ጊስከ ወለት ፈታይት እግል ሕዜት ወእስታዝ ናዬ ሃሹ ስታይል ቱ። እንተ ሕጻን ወዐል አሽራም አዳም ነሰአነ። ወሐር ህዬ ከረንተ በደል አዳም መክሮ ዲብ አሽራም ዲብ ትጨባረቆ ህሌኩም። ሃሽም ህዬ እግል ኖሰ ሐበት ኢለአምር ጀመል እከ ጀመል። ህቱ ኖሱ ምን ዓሰ እገይ እት ማይ ክምሰሉ ቤሌኒ። አርሃ ዐቢ ዲብ እንተ ኢትንእሽ፣ ማይ ትልህየ ኢኮን። አዜ ህዬ በይንከ ኢትጊስ፣ መትላምዳይ እንተ አምር ህሌከ። ፈታይት ህዬ ሐሬመ፣ ግራብ ሜታ ከዲብ ግርግሱም ተሐዝየ። አዜ ህዬ ኢተአክጅለነ ኬን በል ጋድሐትካቱ፣ እሊ ላብስል ህሌከ ልባስ ህዬ ናይ በዐል ኮሪት እንዲ ኢኮን፣ ናይ በሐብሳይ በይ በስል በሪ ወዴከ። ከላስ ደሐን አስክ ከረ ሃሽም መጽኡኒ፣ አነ ኩብረት ግልተሌት ምትከርሜ እብዬ ኢትሻቀሊኒ። መዕ ሰላመ ወአነ ተሽርሚ ገይስኒ። ያ ደሐን ወዐልየ ያ ረቢ ሊመ አርሃ ሑዬት እንተ ሕፈዞ ሰብር ክረኒ። አላ፣ ለጅነ አከይ ሞት ሞተ ቤለው። እተ ሽሩም ሰልአስ ዮም ጸንሐ ቤለው። እብ ወጋህ ልግበእ፣ ላመ ሓሉት ምን ኢትሕቼ። ሰነት ለሐልፈት፣ ውሒዝ ልትዐዴ፣ ውሒዝ ዐንሰበ ነሰኡ ክም ኡተ። ዐቢ እለ፣ ሓሉመ ገርበን፣ አከይ ሞት ሞተ፣ ሐቆ 10 ዮም ትረከበ። ማይ ለይደገገ ምኑ፣ ብቆቱ ሰኒ እኪት ተ እግል ተአምሪ። እንደ ለንኡሽ ዲ ሰፍሐን ይበል፣ ለዐባየ ምትረኩቦም ህሌት። እግል ሚ ኢልትደገጎ፣ ክምሰል ሰኔት ናየ ነኣይሽ ኢገብኦ በርግቢ። ጁከት ሕቼ፣ ለዐባይ ለአኮ እግል ተአምሪ። ማለ አነ ማይ ሑጸ እንደ ገይስ፣ ውላድ አበጽሕት እተ ሽርም ኢከጅሎ፣ ቶም በለቀት ልብሎ ርኤኮም። አነ ከፎ ሐረቅኮ መስለኪ? አማንተ ሐብሮ ላተ እግል ነሐብር ብነ። ላኪን ትምኔት ሕቼ፣ እተ መትከሳስ ምን ሸዐብ ወለዐል ለትከስሱ ምን ሀለ? እለ ላተ ሐብረ ደሐን ኢኮን ጁከት። ሕነ እዳረት እንደ አፍሀምነ፣ ምስለ ትከስሰ ጀሀት ሐል እግል ልግበእ ሀለ እግሉ። አማንተ ትምኔት ሐብሮ ላተ ሰኔት ተ። ላኪን እተ መትከሳስ ምን ሸዐብ ወለዐል ለትከስሱ ምን ሀለ? ህተ ላተ አማንኪት፣ በስ ንሕነ ዋጅብነ ንግደ እምብል ህሌነ እንዴ ኢኮን። ህታተ። አዜ አርሃ፣ እግል ተሐምብስ ሐቆ ተሐዜ፣ ሰልፍ አወል ለጅስምከ ተማም ትክ ተብሉ። ትክ። ወአይወ፣ ወእግለ ማይ ረኤከ በን ሐርከ ቀደም ደርብኩ። ወለ እደይከ ህኒ እግለ ማይ ጠሻግቱ። ክእና። አይወ፣ በን ሐርከ ቀደም ወበ እደይከ ግረ ደርብኩ። በን ሐርከ። ክእና ህዬ ፈዳብ ገ ከም ገ ላኪን እግለ ማይ ክምሰለ ሐብል ጸብጡ ያኒ። ሐብል ቡ? ጸብጥ ክመ ሐብል። ማይ ከአፎ ክመ ሐብል ልትጸበጥ እስታዝ ሃሽም? ደሐን እተ ማይ ክምሰለ እትሂነ ከፎ ክምሰል ልትጸበጥ እግለ ርኤከ። አፎ እትለ እል ኢተርኤኒታ። ያ ከእንሰር ማይ ልትርኤከ ዲብ ሳሎን ህሌነ አርሃ። እንሰር እስሉብ እንዲ ኢኮኒ ከፎ ክምሰል ልትጸበጥ እብ ፍዕል እግል ርኤከ ኢልትቀደርኒ። ጠይብ ነአተላሌ። ዲብ ማይ ዶል ትትቀመሽ ትንፋስከ ከአፎ ትጸብጡ ቤልከኒ? ተማም፣ ቲፎ ትበህል ተ፣ ቲፎ። አይወ። በስ ዲብ ማይ ቲፎ ትወዴ እንዴ ህሌከ ላዝም ቱ ትንፋስከ አወል ጸብጡ። ዕንታትከ ወአንፍከ ምን ተሐዘ ፈትሖ ወምን ተሐዘ ግፍል እግልከ ልትከሰስ። አነ ላኪን መሰለን ቀበለ ማይ እምበል ምሽክለት እንዴ እተንፍስ ረብዕ ሳዐት እጸኔሕ። እተ ቀበለ ማይ እብ ልዛወር ወእዳንን ወአቃምት ዕንታቼ እንዴ ፈትሐኩ ወምስለ ዓሳታት እታጀክ ወአነ ኢከትፈሳሕ። እንተ ላኪን ክምሰሌከ ክል ደቂቀት ከፍዮም። ላኪን መለይዘ ልብዛሕ ዲብከ፣ እግል ዮም ናይ ዮም ድሩስና እብ ክሱስ ሕሚሲ ወበሐር እትለ ታም ሀለ። አምዕል ሓሪት ላኪን እብ ፍዕል ገሪከ። መዓ ሰላመ። ያላ ይባ። ተማም፣ ሽኩረን። ጎርትሊ ጸቢጥ ማይ ወእንዴ ኢተአተንፍስ ሰር ሰዓት ጸንሕ ክቡድ። ጸቢጥ ማይ ወትባሰራ ለይአተንፈሶት ላኪን ክቡድ። እንዴ ለአፉዬ ወለአንፌት ሕድ እንዴ ጨቀምኮ ግጀርቦ። ሞት ክራዕ ለሕጣን እሊ። እለ ሞት ሀይሰለን። ርብዕ ሰዓት ወሰር ሰዓት ኢኮን፣ ሐቴመ ደቂቀት አንቀጥቀጠተኒ ማምኒ። አላሁ አክበር፣ የአፋግረኒ እሊ። ሐምበሶት እላ ትትረፈኒ በስ። ስምኦኖ ቢያህዳር። እሊ ያም እሊ ለቤትነ ኩልየት ናይ በሐርየት ጋበት ክምሰል ህሌት ገሌ እንትብሃም ህሌኩም? ናይ ሚ ኩልያት በሐርያት እሉ ልትብል ህሌክ? ሃሽም እግል ነጃት ወእግል አርሃ ሐምበሶት ናይ በሐር ወምስል በሐር ለልጻበጥ አሽያእ እግል ለአድርሶም በስ ላሊ ወአምዕል ልጅሀዶም ሌጠ ሀለ በስ። ጫሕ ልብል ሀለ። አነ ኖሱ አዳም እንደ ሰጀልኮ እግሉ ያኒ እትሊ ደዋሒለ ሕለትነ ለሀለ አሽራም እቱ እብ ፍዕል ሐምበሶት እግል ለአድርስ አዳም እግል እሰጅል እግሉ በስ እተ ሐንገሌ እግለ ከሬኮ። ስብሓን አላህ ቃድር ጀለ ጀላልከ። ስማዕ እስከ ሼኮሱ። አዳም ያኒ እብ አማን ሐምበሶት ለእግል ርሑ ለአምር እንደ ገብአ ከምን ለደርስ እኩይ ኢኮን፣ እኩይ ኢኮን። አዳም እትሊ ወክድ እሊ ማይ እብ ሰበብ ሀመለ ያኒ ከም እሎም እት ብቆት ከረ ሀላ ሰማዕነ ሌከ። አድሀ ያኒ ኩሉ እንደ ምኑ ሐልፈ፣ ምደርስ ናይ ሐምበሶት ገብአ ሀላ። ወራስ ለአምር ተመስለ ሌከ። ኢለአምር ሐበት ኢለአምር። ደዓም አነ ወህቱ ባጽዕ ግስነ። እግል ኖሱ ተሪቅ ሐዘለ ሕጻን። አነ ሐብስ ለአምር ገብእ እንዴ እበ ከበ ባኩ። እግል ልስዴኒ በባኩ እንዴ ሐምብስ። እት ለአደፋርስ ቀደም ኬን እንዴ ልብለ እግለ በሐር እንዴ ለአሸክተ አስክ እለ አሁ ባጽሕ እርእየ ዐልኮ። ሐቆ ሕጻን ሰለስ ዶለተ ኢሳጥም ምንነ ጅወተ ኢለአቴ። ወአዳም መውዒታት ወህቱ ምነ ጬወ ጠብ ክምሰል ገብአ ኦሮ ቄድራይ ሐብስ እት ለአላይም መጽአ ከህቱ ሰደዩ ከአፍገረዩ ህቱ ለደእየነ ኖሱ። በስ ክሊቱ መለከላት ለዐዚም ሼኮ ሱግ። ሐር ህዬ ማይ ትልህየ አለቡ ክል ረእሱ። ሐቆ ሐምበሶት ኢተአምር፣ እግልሚ ኬን ያኒ አስክ ለቆሪ ተሀፍት። አስክ ለቆሪ ለተሀፍት አለብከ። አስክ ለሐምበሶት ለምድ ወእሉ ተአምር። እተ አጃፊር እሊ ለአካናት ለምነ አብራከ ነስአከ ሬከ፣ ዲቡ ያኒ ትንብልቅ ትወዴ። ዲቡ ትንብልቅ ትወዴ። አዜ ያኒ እግል ርሑ እንዴ ኢለአምር፣ እግል አዳም እግል ለአድርስ ለሐዜ ሀለ። እሊ ሕጣን ሼኮሱ፣ እሊ ሕጣን በስ ያኒ ባድሐ ምኑ። ተዓየነ ገብእ ኖሱ አነ ያኒ ቶቤኮ ዲኮ በመዓየን። መዓየን ኢኮን፣ መዓየን ኢኮን፣ እሊ እስትህባል ባዱ ተለ። እሊ ሃሽም አይ ሓጀት እብ እስትህባል ነስአ። ወምስሉ ሄኒ አዳም አብርያእ ለክም። ቃላት ዐዚም እብለከ ሌኩ። እት ማይ ወሰመ ኩሉ ረእሱ ያኒ እስትህባል አለቡኒ። እሊ ጀሪመት ቱ። አነ ኖሱ ያኒ እስከ ደንበል ሐምበሶት ለእምር አመስል ዐልኮ። ሐምበሶት ለእምር አመስል ዐልኮ። አሽራም ወመራታት ወወሓይዝ ወበሐር ህዬ ትልህየ አለቦም። ትልህየ አለቦም። ኸጥ አሕመር ቱ እሊ። ትልህየ አለቦም። ኸጥ አሕመር። አይወ። አዳም እት ልረአሱ ሰሜዕ ኖሱ እግል ክባባይ ልግበእ። ረቢ ለገርም እትነ በሎ። ረቢ ለገርም እትነ። መሰላት ቱ መሰላት። ከስማዕኒ ሃሽም፣ አዜ ለሸርሕ ተማም ህለ። አየ። አዜ ፍዕል ምን ተርኤኒ ተማም። ተማም፣ ማእስኩ ሕነ። ተማም፣ አዜ ሐቆ ፍዕል በጽሐነ። አወለን እለ በሐር ሕሰብ። በሐር። ተማም። ትምትወድ መስለኪ? አወል እሊ እደይክ ርኤክዩ፣ እግለ ማይ ተቢሉ። ርኤክያውሽ? ቤት አቀምቲኒ። ወካይል ምትወድ መስለኪ? እግርክ ትክ። ተማም ተከሪ። በስመላ። ወለ ርኤኪ፣ እግለ ማይ እበ እደይኪ ርኤኪ፣ እበ እደይኪ። እጣቼ። አይወ። ጠቢኑ ምሽ? አይወ። ሐቆሃ አፉኪ ማይ እግል ኢተዲብኪ ተማም ጸበይቱ ክን ወዲረ። ለትንፋስ ቱ። ሰኒ፣ ሰኒ። ፈሀምኬ? አይወ። ወአንፍኪመ ጨፍላቅ ጅወ ለትገፈል። ሐቆሃ ርሕኪ ስቀደም። እሊ ድሐርኪ ርኤክዩ? አይወ። ስቀደም። ተአሸክቱ እብ እግለ ማይ። ተአሸክቱ እብ እግለ ማይ። ተአሸክቱ እብ እግለ ማይ። ተብሉ ምጻልሄ? አይወ። እዘ ሞጅ መጸ ለብል ህይ፣ ዓሰ ወረ መጸ ንጽረ። እዘ ሞጅ መጸ ለኒበል። ተማም። እሊ ሞጅ እንደ መጸከ ኮቶ ደበስለኪ። ህቱ መጸ ይከብል። ሀብ ትብሉ። አክሬ ምትወዳኩ ናይ ፈዳብ ጋከ ቴስተት እባ። በርግዑ። አይ፣ አይ፣ ተዓብት ወላሂ፣ እሊ ማይ ለትዕብ ለሰፍሬ። ሰፍሬ አነ ወንደ ርኤከ ተዓብኮ። ኡፍ። ሃሽም ሐዊ። ለናይላ ቴስተት ላኪን ሽወያ ክብድታ። አይወ። አዚ ናይ ቅሜት አርኤኒ። ናይ ቲፎ? አይወ። ኮይስ። አይወ፣ ከማን፣ ከማን፣ እኪ ተበስተዕብል ሌኮ፣ ላኪን ማሻአላህ፣ ለድሩስ እተረሰ ሐደርካ። ሐድር ሌከ ወስለስ። ማሻአላህ፣ አረ መጻካ። አነ ማ ቀድሐት ገብዬ፣ ወላሂ፣ ሀላት ተላ በሐር ዲያ ተዓብኮ ብለክ እንዳሬ። ኢላቱ። አይወ፣ ዜ፣ እተ ናይላ ቲፎ፣ ዲበ ግንቴቱ። ተማም። ቲፎ ግን ርኤኩም ቱ። ተማም። We have two types of ቲፎ። ክልኦት ዓይነት ቲፎ አለ ግና። ለኦሮ፣ አንፍኮ እፉ ከጸብጥ፣ ጭንግለቅ ናይ ፋረታት ተ። ናይ ፋረታት ተ። ፈህምኩማ ምሽ? ለትርድት ለናይና፣ ናይላ ሰንን ሐምብስ። ህተ ኮ ወደ መስለከ መጽእ፣ መጽእ፣ መጽእ። ሃፕ! ማለ ምን ለዐል ፋግር ለምጅወአት። በሪ። ሃሽም፣ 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 ሃሽም ሽራሕ ግና። ሃሽም ትገብእ ሌከ ሃሽም። ማይ ሀለ እንደ ይቀድር ሰዓት እጸንሕ ቤለ ማለት። የከ ትበል አዳም ከፈ ዲብ ቀበት በሐር እንደ ተንፈስ ሰዓት ወደ። ሐተ ደቂቀት ከማን። ሃሽም። ያለ በጋ ግን ረእዩ። ጅስ ማይት ግባ። ሃሽም ሑዬ። ሃሽም ምጋ ከባይከ። ሃሽም ሽራሕ ግና ሃሽም። ሃሽም። ኦፍ። ሃሽም ተርኤና ዐልኮ ለሚ። መርኢክ ማልካ ያ ባጽሓ። ናይ ቅምየት። ታሌነ ታ። በሐር፣ ዓሰ፣ ሸረ ለቢ። ያኸ ዱከ፣ ዱከ፣ አሰናይ ዲብ በሐር አው ዲብ እሊ ምድር ዲበ ርኢክም ኢጸንሐኮ። ዱከ ብለክ ህሌኮ፣ ዱከ። ኡፍ። ለምድር በል እንደ ኢኮ ለበሐር ድናይ ካተማሚ። ያከ እንተ ምን ትብል ህሌከ? በሐር ዲበ ደውክ ያከ ገይስ ዲብከ ያከ ግናዘትከ ዲብ የመን ኦረዲ ትረከብ። ምን ትብል ህሌከ ያከ? እዘ ደሐን ደሐን። ዐላ ኩሉ ሓል ሸረ ለቢ። ሸረ ለቢ፣ ሸረ ለቢ፣ ሸረ ሕልም ደይ እግልዬ። ስምዑኒ፣ እዘ ናይለ ዕርፍ ተቀፈለ በሐር ወናይ እንቅራር ለገርኤኩም ሰኒ ታብዑኒ ሰኒ። ተማም፣ አርኤነ፣ ላኪን ብራሐ ሃሽም። አይዋ፣ ላ፣ ላ፣ አብሽር፣ በሐር ቲ ኢኮን፣ ማ ምሽክላ፣ ዓሳታ። አይዋ፣ ስልፍ እዘ ያ ጀማዓ እለ ጽበጥዋ፣ እለ። ዶል ለይዱብን፣ እዘ እለ እባ እግለ ማይ። እንተላ ዐጀለት ተብሉ። ባይ ብላ ወዓሰብ እክል ቸብ ተብሉ። ሐቆ ዓረፍከ ያኒ፣ ብዙሕ ተዓርፍ አለብከ ያኒ፣ ትገለብ ሐቆ ሐዜከ፣ ጨብላቅላቅ እንደ እዘምከ ምኑ፣ ግም። አየይ! ኦ፣ ነጃ! ስቴፕ ቀላጥኮ ዳኮ! ሃሽም! አሃ። ለፈስል እተ በሐር ምን ገብኤ ሙ ወዴና? ወተራኮ! አባይከ! ወለተ ሽርም! እዚም ኩሉ ማይ እብለከ ለን አክር ሰኒ። ወነ ዴከ፣ ዴከ። እዴ ስብር እሊ። አላ፣ አላ፣ አተብለግ። ጀለ ጀላልከ፣ ጀለ ጀላልከ። ሰላም ዐለይኩም ይኸው። መርሐባ ሓለ። ኩልየት ባሕርየ። ከፎ ሀሌኩም እንዴ? ሚ ቱ ያኒ? ምትወድ ዐልኩም? እሊ ናስ እትለ ምን ወልዶ ዋድዮት ዐለት እሊ ሕጻን፣ አ? ንታረቅ፣ እበ ንትፋገዕ፣ አነ ንትፋገዕ። ትትፋግዑ? ግለተል አደብ ዋሕድ። እሊ ፋግዖት ኢኮን። እሊ ዐደም መስኡልየት ቱ እግል ተአምር። ሳምዑኒ ህሌኩም? ሐር ያኒ እንተ ተአምር እንደ ገአከ ምን ተደርስ ምሽክለት ይዐለ ዲቡኒ። ላኪን እንተ ግርሕከ ሐተ ለኢተአምር ከፎ ተደርስ እስኬ? ከፎ ተደርስ? ይባ፣ አናመ እለ ሰበት አመርኮ፣ ለቅድረቼ ሰበት አመርኮ፣ ዲብ ሽሪም ወዲብ በሐር ዲብ አድረስኮ፣ ምትል ሳሎን እንዴ አደርሶም ዐልኮ። ሃሽም፣ እሊ ፈስልከ ዲብ በሐር ምን ገብኤ ሆም ወተቅነ ማለት ቱ? ነጃት፣ ነጃት፣ ነጃት። አወል ያኒ ዲብ በሐር ምን ገብእ፣ ሰልፍ ኩሉ ለእስታትኩም ወተርቀ። እግልሚ ሐንበሶት ሰበት ኢለአምር። ወሐቆሁመ ያኒ እንቱም ኦሮት ምንኩም ግለ ካልኣይ እግል ለአድሕን ለቀድር ሰበት አለብኩም፣ ኩልኩም ሕበር ወተራኩም። እማይ ትልሄ አለቡ። ብልምናሰበ እግል ተአምሮ ማይ እትሰሐቅ ለአበቄከ። የው፣ እብዮ እባኑት፣ በስ ክመ እብዮ ቤለ፣ አነ ሕሚስ ኢቀድር። አነ በስ ምንዬ ሰኔት ወእግል ፋግዖት እግል ወዴክወ። ሽውየቲት ምነ ለተአምር ሐውዳይ ተብ ሰኔቱ። ላኪን ርኤካሁ ምን ገብእኒ፣ ጀሪመት ተ አነ ቀልጥ ዐልኩ፣ በስ ቀልጥ ዐልኩ። አዳም እስክ ሕሚስ ቀድር፣ ምስለ ለአምሮ እግል ልትለበቡ ወተማም ክም መልከየ ሐቆ እግል ለሐምስ ቡ በስ። በስ፣ አደ ለከለጥ ለቀዳም አሰናይ እብ ዐባይ መጽኤነ። ምን እለ ወሐር ላኪን ደገጎ። ሳምዑነ ህሌኩም ማሚ? አይወ። ያ ጀማዐት አልኬር፣ እብ ማይ ትልህየ አለቡ በታተን። ድዋርነ ንዕቀብ ወእግለ ልትሀመሎ ህዬ ነአትፋዜዕ።